ကားကအဝ်ႏ မင်္ဂလာႏဒျာႏ။ ခွေသွဉ်းနဝ်ꩻ မိမိနဝ်ꩻ ယိုတလဲင်နဝ်ꩻ ခွေသွဉ်းအီႏ တမုဲင် စုံစမ်းနယ် EUR NZD ယူရိုဒေါ်လာ စွဉ်ႏတမုဲင် နယူးဇီလန်ဒေါ်လာ သွူ။ နီသွဉ်းသီး တမုဲင် နီသွဉ်းသီး daily တမုဲင် တနီꩻချင်ꩻသား intraday တာႏမုဲင် အီႏ trade လꩻနေမုဲင်စကိုနဝ်ꩻ ခွေသွဉ်းအီႏ စုံစမ်းနယ်သွူ။ အဲ့တော့ နီသွဉ်းသီး မိဉ်ႏထွား လောလောဆယ် နီသွဉ်းသီး ထွား chart ယိုနဝ်ꩻ ထွာနယ်တမုဲင် uptrend သွူ။ Uptrend ကိုနဝ်ꩻ ထာꩻ တောက်လျှောက် ထင်ႏကီးလွေꩻသွူ။ ထင်ႏကီးယိုစ နုဲင်းနဝ်ꩻစ နဝ်ꩻ တမုဲင်သွူ။ နဝ်ꩻ ထွာနယ် uptrend ယိုနဝ်ꩻ နီသွဉ်းသီး တမုဲင်နဝ်ꩻ အဝယ် အဖြေꩻယံ။ အဲ့တော့ နီသွဉ်းသီး ထွားစနဝ်ꩻ အဖြေꩻယံ။ အဲ့တော့ မိဉ်ႏထွားစဲင်းယင်းယိုနဝ်ꩻ မိဉ်ႏထွားစဲင်းယင်းယိုနဝ်ꩻ တမုဲင် အထင်ႏလင် ထင်ႏလင် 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 နုဲင်းနဝ်ꩻစသွူ။ အဝ်ႏနုဲင်းနဝ်ꩻစ အဝ်ႏနုဲင်းနဝ်ꩻစ တဲ့ နီသွဉ်းသီးနဝ်ꩻ မုဲင်လꩻနယ်ကရိုꩻနဝ်ꩻ နီသွဉ်းသီးနဝ်ꩻ တနီꩻတဆင်ꩻတာႏလွုမ်ꩻသွူ။ တမုဲင် scalping တမွေးတဲ့တဝ်းနယ် scalping တမွေးတဲ့တဝ်း နီသွဉ်းသီးနဝ်ꩻ swing တမွေးတဲ့။ နုဲင်းနဝ်ꩻစ အသွူနဝ်ꩻ တပတ်နဝ်ꩻသွူ။ နီသွဉ်းသီး ရေခဲနုဲင်းနဝ်ꩻစ အဲ့တော့ နီသွဉ်းသီး ထွားစဲင်း ထွားစဲင်းယိုကို လောလောဆယ်ယိုနဝ်ꩻ trend line အဝ်ႏတလီ trend line အဝ်ႏ trend line down trend line နဝ်ꩻသွူ။ Down trend line အဝ်ႏတလီတဲ့ လောလောဆယ်နဝ်ꩻတဲ့ ယိုနဝ်ꩻ ထင်ႏ ယိုနဝ်ꩻ လင် ထင်ႏ လင် ထင်ႏ လင် ယိုလဲင်နဝ်ꩻ တမုဲင်နဝ်ꩻ ထင်ႏကီး break out လဲင် trend line မွေး။ အဲ့တော့ break out မိဉ်ႏထွူနဝ်ꩻ အလင်ခဲ pull back လင်ခဲ pull back မိဉ်ႏထွူနဝ်ꩻ အထင်ႏခဲယင်း နုဲင်းနဝ်ꩻစ နီသွဉ်းသီး ထွားနုဲင်းနဝ်ꩻစ တမုဲင်နဝ်ꩻ နီသွဉ်းသီးနဝ်ꩻ အီႏဖြေꩻသွူ။ အီႏဖြေꩻ အဲ့တော့ ထွားနဝ်ꩻ ယို daily နဝ်ꩻတဲ့ တမုဲင်နဝ်ꩻ မိဉ်ႏထွားတမျိုꩻတဲ့ တမုဲင်နဝ်ꩻ ယိုနဝ်ꩻ မိဉ်ႏရိုꩻဗာႏတဲ့ higher high ယိုနဝ်ꩻ break out တလဲင် တမုဲင်နဝ်ꩻ swing တဗာႏယိုနဝ်ꩻ ထိုတလဲင် swing တဗာႏစွုမ်ႏထိုထို နုဲင်းနဝ်ꩻစတဲ့ နီသွဉ်းသီး တမုဲင်နဝ်ꩻ swing တဗာႏယို စွုမ်ႏထိုထို နုဲင်းနဝ်ꩻစတဲ့ နီသွဉ်းသီး တမုဲင်နဝ်ꩻ အပေါင်ꩻသွူချာလဲဉ်းနဝ်ꩻသွူ။ အဲ့တော့ အဝ်ႏယိုကို ထင်ႏလင် ထင်ႏလင် လင် ထင်ႏ အဲ့တော့ ယိုကိုနဝ်ꩻ စွုမ်ႏ break out ထီႏ တမုဲင်နဝ်ꩻ pull back လဲင် pull back pull back မိဉ်ႏထွူနဝ်ꩻ အီႏထင်ႏခဲယင်း နီသွဉ်းသီး ခမန်းနဝ်ꩻသွူ။ အဲ့တော့ မွေးသွူ နီသွဉ်းသီး လင်ယင်း 4 hour chart 4 hour chart နဝ်ꩻ ပေါင်ꩻတမုဲင်နဝ်ꩻ ပေါင်ꩻစဲင်းသွူ။ ပေါင်ꩻစဲင်း လောလောဆယ်နဝ်ꩻ trend line အလင်ယိုစ trend line လင်နုဲင်းနဝ်ꩻစ trend စွုမ်ႏလင်နုဲင်းနဝ်ꩻစနဝ်ꩻ ယိုခါနဝ်ꩻ trend line နဝ်ꩻ break out လဲင် break out စွုမ်ႏထွူနုဲင်းနဝ်ꩻစ တမုဲင်နဝ်ꩻ အလွဉ်ခဲ pull back pull back မိဉ်ႏထွူနဝ်ꩻ အီႏထင်ႏခဲယင်း နီသွဉ်းသီး ခမန်းနုဲင်းနဝ်ꩻစ ခမန်းနုဲင်းနဝ်ꩻထွူဒင်ႏတဲ့ နီသွဉ်းသီး မာꩻယင်း တမုဲင်လꩻနယ်ကရိုꩻနဝ်ꩻ လင်ယင်း 1 hour ခွေသွဉ်းနဝ်ꩻတဲ့ မာꩻ 1 hour နဝ်ꩻ ထွား 1 hour စုံစမ်း 1 hour 1 hour နဝ်ꩻ မာꩻနေမုဲင်လꩻနဝ်ꩻ entry နုဲင်းဗာႏနေမုဲင် နီသွဉ်းသီး ထွူမုဲင် Fibonacci retrace နီသွဉ်းသီး တဲ့စလိုက်နဝ်ꩻ နီသွဉ်းသီး တဲ့ဗာႏတွိုႏသွူယို။ အဲ့တော့ 1.86 ယိုနဝ်ꩻ နီသွဉ်းသီး တမုဲင်နဝ်ꩻ entry နုဲင်း 96 နီသွဉ်းသီး တမုဲင်နဝ်ꩻ stop loss လဲဉ်းလꩻစွဉ်ႏ stop loss တဲ့ တမုဲင်နဝ်ꩻ ခမ်းသွူ မွေး ခမ်းသွူ နုဲင်းနဝ်ꩻစ နီသွဉ်းသီး အသွူယိုနဝ်ꩻ နီသွဉ်းသီး ခမ်းထူနွောင်ꩻနေမး နုဲင်းနဝ်ꩻစသွူ။ အဲ့တော့ ယိုနဝ်ꩻတဲ့ ခွေသွဉ်းထီႏအနေနုဲင်းနဝ်ꩻစသွူ။ ယိုနဝ်ꩻတဲ့ ခွေသွဉ်းကလိလာ ခွေသွဉ်းထူႏဗာႏ ခါꩻဗာႏဒါႏ အနေနုဲင်းနဝ်ꩻစ ခွေသွဉ်းအနေတဲ့ အဝ်ႏနုဲင်းနဝ်ꩻလိုꩻ။ အဲ့တော့ သွꩻဖေးသီး မိဉ်ႏသင်ꩻစဒါႏတဲ့ လိလာလွေꩻမꩻဒျာႏသွူ။ မွေးသွူ ကားကအဝ်ႏ ယူႏတန်အဝ်ႏ။